ଝାରସୁଗୁଡ଼ା ଅଶାନ୍ତ ହେଇଯାଇଛେ। ଆଏଜ୍ ଦେଖୁନ୍, 2ରୁ 2:30 ବଜେ ଭିତରେ ଛଅ ରାଉଣ୍ଡର ଗୁଲିମାଡ଼ ହେଇଛେ, ଯେନ୍ଟା କି ଦଶରଥ ସୁନାର ଘରେ ଗୁଲିମାଡ଼ ହେଇଛେ, ଯେନ୍ଟା କି ନେଇକିରି ଦେଖୁନ୍, ତାକର ଲୁହା କବାଟ ପୁରାପୁରି ଭେଦି ଯାଇଛେ। ଆଉ ଗୁଲିମାଡ଼ର ଏତେ ତାର କ୍ଷିପ୍ର ଥିଲା ଯେ ପୁରାପୁରି ଭିତରକେ ତିନ୍ ରାଉଣ୍ଡର ଗୁଲି, ପୁରା ଗୁଲିମାଡ଼ ପୁରା ଭିତରକେ ହେଇଛେ। ହେଥିର୍ ଲାଗି ଦେଖୁନ୍, ବର୍ତ୍ତମାନ ଏଛିନିକା ଝାରସୁଗୁଡ଼ା ରେଲୱେ ବୋଲି ପୋଲିସ ହେଇଥିଲା, ଝାରସୁଗୁଡ଼ା SP ହେଇଥିଲେ, ତଦନ୍ତ ଚାଲିଛେ। କିନ୍ତୁ ଗୁଟେ ଛୋଟ ଘଟଣାକେ ନେଇକିରି ଦେଖୁନ୍, ଛଅ ଛଅ ରାଉଣ୍ଡର ଗୁଲି ମାଡ଼ ହେବାଟା ଏବଂ ପୁରାପୁରି ଝାରସୁଗୁଡ଼ା ଅଶାନ୍ତ ହେଇଛେ। ଗୁଟେ ହିସାବରେ କହେମା, ଦୁର୍ବୃତ୍ତ ମାନେ ପୋଲିସକେ ପୁରାପୁରି ଖୋଲା ଚ୍ୟାଲେଞ୍ଜ ଦେଇଛନ୍ ଝାରସୁଗୁଡ଼ାରେ। ଆଉ ଛଅ ରାଉଣ୍ଡ ଗୁଲି ମାରିକିରି ପୁରା ଫେରାର ହେଇଯାଇଛନ୍। ଘଟଣା ହେଲା କାଏଲକା ରାତି ଗଣେଶ ପ୍ରସେସନ ରେଲୱେ କଲୋନୀ ଅଞ୍ଚଳରେ ହଉଥିଲା। ସେଟାକେ ସେ ରେଲୱେ ପ୍ରସେସନ ସରବାର ପରେ, ଯେନ୍ଟା କି ଥିଲେ ସୁଶାନ୍ତ ସୁନା ଥିଲେ ସେନ, ସେମାନଙ୍କର ସାଙ୍ଗେ କିଛି ଗୁଟେ କଥାକେ ନେଇକିରି ତାଙ୍କର ଝଗଡ଼ା ହେଇଥିଲା। ଆଉ ସେଟାକେ ନେଇକିରି ଦେଖୁନ୍, ଗୁଟେ ସେ ପିଲାମାନେ ଡାକିକିରି ଅନ୍ୟ ଲୋକମାନଙ୍କୁ ବି ଡାକିକିରି, ଅନ୍ୟ ଦୁର୍ବୃତ୍ତମାନଙ୍କୁ ଡାକିକିରି ସିଧାସଳଖ ଦେଖୁନ୍, 2:30 ବଜେ ତାକର ଘରକେ ଆସିକିରି ଘରର ବାହାରେ ପହଲା ତିନ୍ ରାଉଣ୍ଡ ଗୁଲିମାଡ଼ କରିଛନ୍। ଆଉ ରୋଡ ନୁ ହିଁ ସେ ଗଲି ରାସ୍ତା ଯେନ୍ ଅଛେ, ସେ ରାସ୍ତାରୁ ଆଉ ତିନ୍ ରାଉଣ୍ଡ ଗୁଲି ମାରିଛନ୍, ଯେନ୍ଟା କି ପୁରାପୁରି ଲୁହାର କବାଟକେ ପୁରାପୁରି ଭେଦ କରିକିରି ପୁରା ଘର ଭିତରକେ ଯାଇଛେ। ଆଉ ତିନ୍ ରାଉଣ୍ଡ ବି ସେନ ବି ବାଜିଛେ, କିନ୍ତୁ କେହି ଅଳ୍ପକେ ସମସ୍ତେ ବଚି ଯାଇଛନ୍, ଗୁଟେ ବଡ଼ ଘଟଣାରୁ ପୁରାପୁରି ବଚି ଯାଇଛନ୍। ଭଗବତୀ ସୁନା। ହଁ, କାଣା ହେଲା ଇଟା? କାଣା ହେଇଛେ ଇଟା? ଇଟା ଆମେ ଶୁଇଥିନୁ ଘରେ, ଆସ୍ଲେ ବାହାରେ, ଆରୁ ମା ବହେନ୍ ହୁଡ଼ି କରି ଜାତି ହାତି ଇଏ କଲେ, ଆରୁ ଫାୟାରିଂ କଲେ, ଆରୁ ହେଟା ଯାଇଛନ୍। କେତେ ରାଉଣ୍ଡ ଫାୟାରିଂ କରିଛନ୍? 2-2:30 ବଜେ। ନାଇଁ, କେତେ ରାଉଣ୍ଡ ମାରିଛନ୍? କେତେବେଲେ କରିଛନ୍? କାଁ, କିଛି ଏନ୍ତା ପୁରା ଡାଇରେକ୍ଟ ମାରଲେ ନା ଘରକେ? ହଁ, ଡାଇରେକ୍ଟ ଆସ୍ଲେ, ବାଇକ୍ ଥି ଖାଡ଼ା ହେଲେ, ଛଅ ସାତ ଲୋକ୍ ଥିଲେ। ଆରୁ ନାମ ଧରି ଧରି କରି ଗାଲି ଦେଲେ। ହଁ, କାର୍ ନାମ ଧରି? ସୁଶାନ୍ତ ସୁନା କହେଲେ, ତନ ସୁନା କହେଲେ, ଗାଲି ଦେଲେ। ଆରୁ ମା ବହେନ୍ ହେଲେ ହୁସିଆର ଜାତି କହେଲେ, ଆରୁ ଫାୟାରିଂ କରି କରି ଯାଇଛେ। କେନ୍ ଦିନ ବାଜିଛେ? ଏନେ ତିନିଟା ବାଜିଛେ, ଭିତରେ କୁଲର ଥି ଗୁଟେ ବାଜିଛେ, ଆରୁ ଖିଡ଼କି ଛେଦା ହେଇଯାଇଛେ। ମୋର୍ ନାଁଟା ସୁଶାନ୍ତ ସୁନା। ଆଜ୍ଞା। ମୋର୍ ନାଁଟା ସୁଶାନ୍ତ ସୁନା। କାଲି ରାତିକା ସେ ପିଲା, ଦୁଇଟା ପିଲା ଥିଲେ, ବ୍ଲାକ୍ କଲର୍ ସାର୍ଟ ପିନ୍ଧିଥିଲା, ଆଉ ଗୋଟେ ପଛରଟା ଏତେ ଧ୍ୟାନ ନାଇଁ ଦେଇ କାଏଁ କଲର୍ ପିନ୍ଧିଥିଲା, ଲେକିନ୍ ହ୍ୱାଇଟ୍ କଲର୍ ଗାଡ଼ି ଥିଲା। ଆଉ ସେମାନେ ଆମର୍ ସାଙ୍ଗେ ଜବରଦସ୍ତି ଗାଲି ଗୁଲା କଲେ, ମାର୍ ଝଗଡ଼ା ହେଲା ଆମର୍ ସାଙ୍ଗେ। ସେମାନେ ଫିର୍ ଫୋନ୍ କଲେ ଅର୍ଜୁନ ସାହୁକେ ଆରୁ ମନୁ ପାଣ୍ଡେକେ। ସେମାନେ ଆଇଥିଲେ ୱାଲେସ୍ ଗ୍ରାଉଣ୍ଡ, ହେନୁ ଫିର୍ ଝଗଡ଼ା, ପୁରା ଝଗଡ଼ା ହେଲା ଆମର୍। ଆର୍ ସେମାନେ ରାତିକା ଆଇଛନ୍ ଫାୟାରିଂ କରବାର୍ ଲାଗି ଆମର୍ ଉପରେ। ପାଖାପାଖି କେତେ ରାଉଣ୍ଡ ଫାୟାରିଂ କରିଛନ୍? ଛଅ ରାଉଣ୍ଡ ପୁରା ଫାୟାରିଂ କରିଛନ୍। ଛଅ ରାଉଣ୍ଡ ମିଲଲା ଗୁଲି ଆମକୁ। ଗତକାଲି ରେଲୱେ କଲୋନୀ ସ୍ଥିତ ଶୀତଳା ମଠର ଗଣେଶ ପୂଜାର ବିସର୍ଜନ ଥିଲା। ତେଣୁକରି ଏମାନେ ଶୀତଳା ମଠ ଟାଉନରେ ପ୍ରସେସନ କରି ବିସର୍ଜନ କରିବା ପାଇଁ ପରମିସନ ନେଇଥିଲେ। ଏମାନଙ୍କର ବର୍ତ୍ତମାନ ସୁଦ୍ଧା ଯାହା ଖବର ମିଳୁଛି, ସେମାନେ ବିସର୍ଜନ କରିକି ଫେରିବା ବେଳେ 10:30ରେ ସେମାନେ ଟାଉନ ଭିତରେ ବୁଲିବା ବେଳେ ତାଙ୍କର ଡିଜେ ଫିଜେ ବନ୍ଦ କରି ଫେରିବା ବେଳେ ଡବଲିଂ କଲୋନୀରେ, ଝାରସୁଗୁଡ଼ା ସ୍ଥିତ ଡବଲିଂ କଲୋନୀରେ କିଛି ପିଲା ତାଙ୍କ ସହିତ କୌଣସି କାରଣ ନେଇକରି ବଚସା ହେଇଥିଲା। ସେ ପିଲାମାନେ ଫର୍ଦର ଏଇ ପିଲାମାନଙ୍କ ସହିତ ଝଗଡ଼ା ହେଲେ। ସେଇ କାରଣରୁ କେହି ଦି ଜଣ, କେହି ବ୍ୟକ୍ତି ଆସିକି ସେ ଏଠିକାର ଯୋଉ ମେମ୍ବର ଥିଲେ, ଯୋଉ ପିଲା, ତାଙ୍କର ହେଉଛି ସୁହାନ ସୁନା, ସୁଶାନ୍ତ ସୁନା, ତାଙ୍କରି ଘର ଉପରକୁ ତିନି ରାଉଣ୍ଡ ଫାୟାରିଂ କଲେ ଆଉ ଗ୍ରିଲ୍ ଆଉ ଝରକା ଦେଇକି ତିନି ରାଉଣ୍ଡ ଫାୟାରିଂ କଲେ ସେମାନେ। ବର୍ତ୍ତମାନ ଆମେ ଏହାର ରିପୋର୍ଟ ପୁଙ୍ଖାନୁପୁଙ୍ଖ ନେଇ ତଦନ୍ତ କରୁଛୁ, ତୁରନ୍ତ ଆରେଷ୍ଟ ହେବେ। ଆଗରୁ କିଛି ତାଙ୍କର ଶତ୍ରୁତା ଥିଲା କି? ବର୍ତ୍ତମାନ ସୁଦ୍ଧା କୌଣସି ଶତ୍ରୁତାର ଜଣାପଡ଼ିନାହିଁ, କିନ୍ତୁ ଏଇଟା ପ୍ରସେସନ ସମୟରେ କୌଣସି ହଠାତ୍ କୌଣସି କାରଣ ନେଇକି ତାଙ୍କ ଭିତରେ ବଚସା ହେଇକି ଏସବୁ। ନା, କିଛି ଇଞ୍ଜୁରି ହେବାର କୌଣସି ଆଲିଗେସନ ନାହିଁ। ରାତିର କେତେ ବଜେର ଘଟଣା? ପ୍ରାୟ ତାଙ୍କର ଯାହା ଗଣ୍ଡଗୋଳ ବଚସା ହେବାଟା 10:30ରୁ 11ଟା ଭିତରେ। ଆଉ ତାପରେ ଏଇଟା, ଏଇ ଘଟଣାଟା, ଫାୟାରିଂ ଘଟଣାଟା 2:30 ବୋଲି। ଜଣେ ଥିଲେ ନା ଆଉ କେତେ ଲୋକ ଥିଲେ? ସେ ତାଙ୍କର କହିବା ମୁତାବକ ତ ଦୁଇ ଜଣ ଥିଲେ ବୋଲି। ଆରେ ବୋଲେରୋ କିଛି ଫୁକା ହୁଆ କି ମିଳିଛି କି ଏପର୍ଯ୍ୟନ୍ତ? ହଁ, ସେଠି ଆମେ ସର୍ଚ୍ଚ କରୁ, ସାଇଣ୍ଟିଫିକ୍ ଟିମ୍ ଦ୍ୱାରା ସର୍ଚ୍ଚ କରାହଉଛି। ଭବିଷ୍ୟତରେ ସବୁ। ସକାଲୁ ସକାଲୁ ଝାରସୁଗୁଡ଼ା SP ବି ଥିଲେ, ରେଲ ବିଭାଗର ପୁଲିସ ଆସିକରି ତଦନ୍ତ କରିଛନ୍ ଆର୍ ଦୁର୍ବୃତ୍ତମାନଙ୍କୁ ଖୋଜୁଥିବା ପୁଲିସ ସୂଚନା ଦେଇଛନ୍। ନିଶ୍ଚିତ ଭାବରେ କହେବା, ଏଇଟା ଝାରସୁଗୁଡ଼ା ପୁରାପୁରି ଅଶାନ୍ତି ହେଇଯାଇଛେ ଆଜକା ସକାଲୁ ସକାଲୁ। ଆଉ ଯେନ୍ ହିସାବରେ ଦୁର୍ବୃତ୍ତମାନେ ପୁଲିସକେ ପୁରାପୁରି ଖୋଲା ଚ୍ୟାଲେଞ୍ଜ ଦେଇଛନ୍, ଆଉ ପୁଲିସର କହେବାର ହିସାବରେ ଯେତେ ଜାଣା ହେଲେ ବି ଅଭିଯୁକ୍ତ ପୁଲିସର ହାତେ ଧରା ପଡ଼ବା ବୋଲି ଏସଡିପିଓ ସୂଚନା ଦେଇଛନ୍। ଝାରସୁଗୁଡ଼ାନୁ ଭାଗୀରଥି ସାହୁ, ଫି ଦିନ। ଏନ୍ତା ତାଜା ଖବର ଦେଖବାର୍ ଲାଗି ସବୁବେଲେ ଫି ଦିନ ଦେଖିଥାଉନ୍।